ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܥܣܝܪܝܐ ܝܘܠܦܢܝܐ. ܫܪܚ ܬܡܡܬܐ ܕܕܪܣܐ ܕܥܒܪܗ. ܕܪܣܐ ܕܥܒܪܗ ܫܩܠ ܗܘܐ ܠܢ ܚܘܕܪܐ ܘܬܘܩܠܝܬܐ ܘܩܛܥܝܬܐ ܥܡ ܣܪܢܐ ܕX ܘY. ܩܛܥܬܐ ܥܡ ܣܪܢܐ ܕX ܘY ܐܡܪܢ ممكن ܝܗܒܠ ܠܢ ܬܘܩܠܬܐ ܘܐܡܪ ܐܝܟܐ ܝܠܗ ܩܛܥܝܐ ܣܪܢܐ ܕX ܘY. ܐܢ ܝܗܒܠ ܠܢ ܚܕ ܛܘܦܣܐ، ܚܙܚ ܐܝܟܐ ܕܐܟܝ ܡܦܠܛܚ ܠܗ ܩܛܥܬܐ ܥܡ ܣܪܢܐ ܕX ܘY. ܝܗܒܠ ܠܢ X، ܝܠܗ ܚܕ ܛܘܦܣܐ X ܝܬܝܪ ܬܪܝ ܠܟܠ ܡܪܒܥܐ، Y ܒܨܪ ܚܕ ܠܟܠ ܡܪܒܥܐ ܫܘܝ ܚܕ. ܐܡܪ ܦܠܛ ܠܝ ܐܝܟܐ ܝܠܗ ܩܛܥܝܐ ܣܪܢܐ ܕX ܘܐܝܟܐ ܩܛܥܝܐ ܣܪܢܐ ܕY. ܕܐܟܝ ܥܒܕܚ ܠܗ؟ ܕܐܡܪܚ ܩܛܥܬܐ ܥܡ X، ܩܛܥܬܐ ܥܡ ܣܪܢܐ ܕX، ܡܐ ܕܐܡܪܚ؟ Y ܫܘܝ ܣܝܦܪ. ܥܒܕܚ ܠܗ ܡܚܠܦܬܐ ܐܟܐ ܓܘ ܬܘܩܠܬܐ. ܡܚܠܦܬܐ ܓܘ ܬܘܩܠܬܐ، ܟܬܒܬ ܟܠ Y ܡܬܒܢ ܣܝܦܪ، ܚܙܚ X ܟܡܐ ܦܠܛܐ ܠܝ. X ܝܬܝܪ ܬܪܝ ܠܟܠ ܡܪܒܥܐ ܝܬܝܪ Y ܡܐ ܐܡܪܢ؟ ܣܝܦܪ. ܐܝܕܢ ܦܝܫܐ ܣܝܦܪ ܒܨܪ ܚܕ ܠܟܠ ܡܪܒܥܐ ܫܘܝ ܚܕ. X ܝܬܝܪ ܬܪܝ ܠܟܠ ܡܪܒܥܐ ܫܘܝ ܚܕ ܡܪܒܥܐ ܚܕ. ܐܙܠ ܠܗ ܚܒܪܐ ܟܡܐ ܦܝܫܐ ܠܢ؟ ܚܕ ܒܨܪ ܚܕ ܣܝܦܪ. ܝܥܢܝ ܐܘܐ ܦܝܫܐ ܠܢ ܝܬܝܪ ܚܕ ܫܘܝ ܚܕ. ܐܘܐ ܣܝܡ ܚܕ. ܐܙܠ ܠܐܟܐ ܦܝܫܐ ܠܢ ܬܘܩܠܬܐ ܕܝܢ ܟܡܐ؟ ܣܝܦܪ. ܐܝܕܢ ܐܟܐ ܦܝܫܐ ܠܢ ܣܝܦܪ. ܕܐܟܝ ܦܠܛܚ ܡܢܗ؟ ܐܡܪܢ ܥܩܪܐ ܕܗܘ ܣܘܦܐ ܘܥܩܪܐ ܕܗܘ ܣܘܦܐ. X ܝܬܝܪ ܬܪܝ ܦܝܫܐ ܫܘܝ ܣܝܦܪ، X ܦܝܫܐ ܓܠܘܙܐ ܬܪܝ. ܐܝܕܢ ܐܝܟܐ ܝܠܗ ܩܛܥܝܐ ܝܠܗ ܣܪܢܐ ܕX؟ ܓܒ ܓܠܘܙܐ ܬܪܝ ܒܣܝܦܪ. ܐܢ ܐܬܚ ܪܫܡܚ ܠܗ ܐܬܐ ܬܘܩܠܬܐ ܕܝܢ، ܐܝܟܐ ܝܠܗ ܓܠܘܙܐ ܬܪܝ؟ X ܓܠܘܙܐ ܚܕ، ܐܝ ܓܠܘܙܐ ܬܪܝ ܒܣܝܦܪ. ܐܢ ܚܘܕܪܐ ܕܝܢ ܗܘܠܗ ܥܒܪܐ ܒܣܪܢܐ ܕX، ܩܛܥܐ ܠܣܪܢܐ ܕX ܓܘ ܢܘܩܙܐ. ܐܝܡܐ ܝܠܗ؟ ܓܠܘܙܐ ܬܪܝ ܒܣܝܦܪ ܗܘܠܗ ܩܛܥܝܐ ܣܪܢܐ ܕX. ܐܝܟܐ ܒܩܛܥܐ ܣܪܢܐ ܕY؟ ܐܝܟܐ ܒܩܛܥܐ ܠܣܪܢܐ ܕY؟ ܕܐܡܪܚ ܥܡ ܩܛܥܬܐ ܚܘܕܪܐ ܥܡ Y، ܕܐܡܪܚ X ܫܘܝ ܣܝܦܪ. ܘܡܐ ܡܚܠܦ ܓܘ ܬܘܩܠܬܐ؟ ܣܝܦܪ ܝܬܝܪ ܬܪܝ ܠܟܠ ܡܪܒܥܐ ܝܬܝܪ Y ܒܨܪ ܚܕ ܠܟܠ ܡܪܒܥܐ ܫܘܝ ܚܕ. ܣܝܦܪ ܝܬܝܪ ܬܪܝ، ܬܪܝ ܡܪܒܥܐ ܐܪܒܥܐ. ܝܬܝܪ Y ܒܨܪ ܚܕ ܠܟܠ ܡܪܒܥܐ ܫܘܝ ܚܕ. ܐܝ ܐܪܒܥܐ ܐܙܠ ܠܐܟܐ ܦܝܫܐ ܠܢ ܟܡܐ؟ ܓܠܘܙܐ. ܐܝܕܢ Y ܒܨܪ ܚܕ ܟܠ ܡܪܒܥܐ ܫܘܝ ܟܡܐ؟ ܓܠܘܙܐ ܬܠܬܐ. ܡܢܝܢܐ ܡܪܒܥܐ ܫܘܝ ܓܠܘܙܐ. ܙܘ ܐܢ ܫܩܠܢ ܥܩܪܐ ܩܕ ܦܪܩܚ ܡܢ ܕܐܘܐ، ܐܟܐ ܦܝܫ ܥܩܪܐ ܕܓܠܘܙܐ. ܐܝ ܥܩܪܐ ܐܝܕܢ ܠܝܬ ܠܢ ܥܩܪܐ ܕܓܠܘܙܐ، ܝܥܢܝ ܠܝܬ ܠܗ ܫܪܝܐ، ܝܥܢܝ ܡܐ؟ ܝܥܢܝ Y ܠܐ ܦܠܛܐ ܠܢ ܟܘ ܡܢܝܢܐ. ܝܥܢܝ ܡܐ؟ ܐܢ ܠܐ ܦܠܛ ܠܢ Y ܟܘ ܡܢܝܢܐ، ܠܝܬ ܠܗ ܩܛܥܬܐ ܐܝ ܚܘܕܪܐ ܥܡ ܣܪܢܐ ܕY. ܠܝܬ ܩܛܥܬܐ ܕܚܘܕܪܐ ܥܡ ܣܪܢܐ ܕY. ܐܝܕܢ ܡܕܡ ܕܠܝܬ ܩܛܥܬܐ ܥܡ ܣܪܢܐ ܕY، ܐܝ ܚܘܕܪܐ ܚܡܪܐ ܒܣ ܩܛܥܐ ܣܪܢܐ ܕX. ܐܢ ܪܫܡܢ ܕܐܟܝ ܦܠܛܐ ܠܝ، X، H ܐܝܬܠܢ ܡܐ؟ H ܐܝܬܠܢ ܓܠܘܙܐ، ܥܒܕܢ ܐܟܐ. ܒܣ ܩܐ ܝܕܥܚ ܕܐܟܝ ܒܪܣܡܚ ܠܗ. H ܦܝܫܐ ܓܠܘܙܐ ܬܪܝ. K ܦܝܫܐ ܠܢ ܚܕ. R ܦܝܫܐ ܠܢ ܥܩܪܐ ܕܚܕ ܗܪ ܚܕ. ܕܗ، ܓܠܘܙܐ ܬܪܝ ܒܚܕ، ܓܠܘܙܐ ܬܪܝ ܒܚܕ. ܐܝ ܚܕ ܚܕܝܘܬܐ، ܐܘܐ ܦܝܫܐ ܩܢܛܪܘܢ. ܘR ܟܡܐ ܝܠܗ؟ ܚܕ ܚܕܝܘܬܐ، ܝܥܢܝ ܡܐܟܐ ܗܠ ܠܐܟܐ. ܐܝܕܢ ܚܘܕܪܐ ܕܝܢ ܦܝܫܐ ܒܣ ܗܕܟܐ. ܐܝܐ ܦܝܫܐ ܠܢ ܚܘܕܪܐ ܕܝܢ. ܟܡܐ ܝܠܗ H؟ ܓܠܘܙܐ ܬܪܝ ܒܚܕ. ܝܠܗ H ܘK. ܐܘܐ H، ܐܘܐ K. ܐܘܐ ܡܠܐ ܕܝܠܗ ܩܛܥܝܐ ܣܪܢܐ ܕX ܒܣ. ܩܛܥܬܐ ܥܡ Y ܠܝܬܠܢ. حسب ܛܘܦܣܐ ܕܝܗܒܠ ܠܢ. ܐܝܢܐ ܩܛܥܬܐ ܥܡ ܣܪܢܐ ܕX ܘܩܛܥܬܐ ܥܡ ܣܪܢܐ ܕY. ܐܝܢܐ ܣܢܝܩܐ ܝܘܚ ܐܠܗ ܦܣܘܩܐ ܫܬܝܬܝܐ. ܝܥܢܝ ܦܚܠܬܐ. ܓܘ صف 12، ܐܢܐ ܡܢܕܝܢ̈ܐ ܣܢܝܩܐ ܝܘܚ ܐܠܝܗܝ، ܚܙܚ ܐܝܟܐ ܩܛܥ ܐܣܪܢܐ ܕx ܘܐܝܟܐ ܩܛܥ ܐܣܪܢܐ ܕy، ܘܐܢܐ ܩܛܥܝܬ̈ܐ ܥܡ ܬܪܘܝ ܐܣܪܢܐ ܒܝܗܒܠ ܠܢ ܬܘܩܠܬܐ ܒܐܡܪ ܕܐܟܝ ܩܛܥܝ. ܡܢ ܕܐܝܐ، ܒܣ ܚܕ ܡܢܕܝ ܒܫܩܠܚ ܗܫ ܛܘܦܣܐ ܚܙܚ مثلا ܟܬܒ ܠܝ ܬܘܩܠܬܐ ܘܕܐܟܝ ܕܐܝܐ. ܕܝܠܗ ܒܐܡܪܐ، ܟܬܒ ܬܘܩܠܬܐ ܬܪܝܨܐ، ܟܕ ܩܛܥ ܐܣܪܢܐ ܕx، ܐܝܟܐ، ܩܛܥܬܐ ܥܡ ܐܣܪܢܐ ܕx ܓܘ 2 ܘ6، ܘܠܝܬ ܠܗ ܩܛܥܬܐ ܥܡ y. ܬܘܩܠܬܐ ܕܝܗ ܕܐܟܝ ܒܬ ܗܘܝܐ؟ ܬܘܩܠܬܐ ܕܝܡܐ ܚܘܕܪܐ، ܐܣܪܢܐ ܕx ܐܝܟܐ ܝܠܗ ܩܛܥܝܐ؟ ܓܘ 2، ܓܘ 6. ܚܙܘ ܠܐ ܕܝܠܗ ܗܘܝܐ ܠܢ h ܘܠܐ ܕܝܠܗ ܗܘܝܐ ܠܢ k ܘܠܐ ܕܝܠܗ ܗܘܝܐ ܠܢ ܟܘ ܡܢܕܝ. ܗܠ ܡܪܐ ܠܝܬ ܠܗ ܩܛܥܬܐ ܥܡ ܐܣܪܢܐ ܕy. ܐܝܕܢ ܐܝܟܐ ܒܩܛܥܐ ܐܣܪܢܐ ܕx؟ ܐܝ ܚܕ، ܐܝ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܩܛܥܐ ܐܣܪܢܐ ܕx ܐܟܐ، ܩܛܥܐ ܐܣܪܢܐ ܕx ܐܟܐ. ܒܚܬܐ ܐܝ ܚܕ ܝܠܗ ܓܘ ܬܪܝ ܐܟܐ. ܐܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܝܟܐ ܒܩܛܥܐ ܐܣܪܢܐ ܕx؟ ܗܘܠ ܡܪܐ ܐܟܐ ܒܩܛܥܐ ܘܐܟܐ ܒܩܛܥܐ. ܐܝܕܢ ܐܟܐ ܘܐܟܐ. ܟܡܐ ܒܬ ܗܘܝܐ ܩܢܛܪܘܢ ܕܝܗ؟ ܡܐܟܐ ܗܠ ܠܐܟܐ ܟܡܐ ܝܠܗ؟ ܡܐܟܐ ܗܠ ܠܐܟܐ ܝܠܗ ܩܛܪܐ. ܝܥܢܝ ܐܝܐ ܚܘܕܪܐ ܕܝܢ ܡܘ ܪܫܐ؟ ܗܠ ܪܫܐ ܐܘܪ ܒܩܢܛܪܘܢ. ܐܘܐ ܝܠܗ ܩܛܪܐ ܕܚܘܕܪܐ. ܐܘ ܗܠ ܡܪܠܢ ܡܐܟܐ ܗܠ ܠܐܟܐ ܟܡܐ ܝܠܗ؟ ܡܢ ܬܪܝ ܗܠ ܐܫܬܐ. ܙܘ، ܚܕ ܚܕܝܘܬܐ، ܬܪܝ ܚܕܝܘܬܐ، ܬܠܬܐ، ܐܪܒܥܐ. ܐܝܕܢ ܩܛܪܐ ܝܠܗ ܐܪܒܥܐ. ܦܠܓܐ ܕܩܛܪܐ ܝܠܗ ܬܪܝ. ܐܝܕܢ R ܦܝܫ ܬܪܝ. ܪܚܩܘܬܐ ܡܐܟܐ ܗܠ ܠܐܟܐ ܐܘܪ ܒܩܢܛܪܘܢ ܝܠܗ ܟܡܐ؟ ܝܠܗ ܐܪܒܥܐ ܚܕܝܘܬܐ. ܐܝܕܢ ܐܢܐ ܗܘܢ ܣܢܝܩܐ ܠR، R ܦܝܫܐ ܬܪܝ ܚܕܝܘܬܐ. ܩܢܛܪܘܢ ܐܝܟܐ ܒܢܦܠ؟ ܟܦܠܓܐ ܕܐܢܐ ܚܕܝܘܬܐ. ܙܘ، ܡܐܟܐ ܗܠ ܠܐܟܐ ܐܝ ܚܕ ܚܕܝܘܬܐ، ܐܦ ܐܝܐ ܚܕ ܚܕܝܘܬܐ. ܐܝܐ ܚܫܠܗ ܐܪܒܥܐ، ܐܦ ܐܝܐ ܐܟܐ، ܝܥܢܝ ܟܦܠܓܐ ܕܝܗ ܝܠܗ ܐܘܐ ܡܢܝܢܐ. ܦܠܓܐ ܕܝܗ ܕܐܟܝ ܝܠܗ؟ ܐܝܟܐ ܝܠܗ ܢܦܠܐ؟ ܐܪܒܥܐ ܒܨܝܦܪ. Sorry. X ܐܪܒܥܐ، Y ܨܝܦܪ. ܐܝܕܢ ܩܢܛܪܘܢ ܦܝܫܐ ܠܢ ܟܡܐ؟ ܩܢܛܪܘܢ H ܦܝܫܐ، ܐܝܐ H، ܐܝܐ K. H ܐܡ ܗܘܐ ܠܢ، K ܐܡ ܗܘܐ ܠܢ، ܬܘܩܠܬܐ ܕܐܟܝ ܝܠܗ ܬܘܩܠܬܐ؟ ܕܐܡܪܚ X ܒܨܪ H ܟܠ ܡܪܒܥܐ ܝܬܝܪ Y ܒܨܪ K ܠܟܠ ܡܪܒܥܐ، حتى ܝܡܨܢ ܐܝܐ ܫܝܦܢܐ، ܗܪ ܒܣ ܐܡܪܢ ܡܐ Y ܡܪܒܥܐ ܫܘܝ R ܡܪܒܥܐ ܐܪܒܥܐ. ܐܝܐ ܬܘܩܠܬܐ ܕܝܢ ܕܐܟܝ ܡܦܠܛܢܐ؟ ܙܘ ܡܢ رسم. ܐܘ ܠܐ ܗܝܠܗ ܩܛܥܝܬܐ ܒܣ ܡܐ، ܐܢܐ ܒܐܘܪܚܐ ܕܪܫܡܐ ܡܪܫܡܢܐ ܩܐ ܕܝܕܥܢ ܚܙܚ R ܟܡܐ ܝܠܗ، ܚܙܚ ܩܢܛܪܘܢ ܟܡܐ ܝܠܗ، R ܐܡܪܢ ܡܢ ܐܟܐ ܗܠ ܠܐܟܐ ܒܣ ܐܘܪ ܒܩܢܛܪܘܢ. ܐܘܐ، ܐܝ ܚܘܕܪܐ، ܐܢ ܗܘܐ ܠܢ ܚܘܕܪܐ، ܕܐܟܝ ܕܐܝܐ ܚܘܕܪܐ، ܐܘܐ ܠܐ ܝܠܗ ܩܛܪܐ، ܣܒܒ ܠܐ ܝܠܗ ܥܒܪܐ ܒܩܢܛܪܘܢ. ܡܐ ܥܕܢܐ ܦܝܫ ܩܛܪܐ؟ ܐܢ ܡܢ ܕܗܘ ܪܫܐ، ܡܛܐ ܠܗܘ ܪܫܐ، ܥܒܪ ܒܩܢܛܪܘܢ. ܐܘܐ ܝܠܗ ܩܛܪܐ. ܐܝܓܗ ܩܛܪܐ ܕܐܝ ܚܘܕܪܐ ܡܐܟܐ ܗܠ ܠܐܟܐ، ܥܡ ܚܕ ܬܚܒܚ ܠܗ R ܦܠܛ ܠܗ ܗܕܟܐ. ܘܚܪܬܐ، ܦܠܓܐ ܕܐܝܐ ܩܢܛܪܘܢ ܝܠܗ ܟܦܠܓܐ ܕܝܗ. ܐܝܟܐ ܢܦܠܐ؟ ܐܪܒܥܐ ܒܨܝܦܪ. H ܦܝܫܐ ܐܪܒܥܐ، K ܦܝܫܐ ܨܝܦܪ. H ܘK ܘR، ܐܢ ܝܕܥܚ ܠܗ ܬܘܩܠܬܐ، ܝܕܥܚ ܠܗ. ܚܕ ܛܘܦܣܐ ܐܚܪܢܐ، ܛܘܦܣܐ ܐܚܪܢܐ ܡܐ ܗܘܐ ܠܢ، ܘܠܡܪܐ ܩܢܛܪܘܢ ܝܠܗ ܬܪܝ ܒܬܠܬܐ، ܘܡܓܝܫܢܐ ܠܣܪܢܐ ܬܪܝܢܐ. ܝܥܢܝ ܡܐ ܡܥܢܐ ܡܓܝܫܢܐ ܠܣܪܢܐ ܬܪܝܢܐ؟ ܝܥܢܝ ܩܛܥ ܣܪܢܐ ܬܪܝܢܐ. ܝܥܢܝ ܩܛܥ ܣܪܢܐ ܬܪܝܢܐ، ܝܥܢܝ X ܨܝܦܪ، Y ܚܙܚ ܡܐ، ܣܝܘܡܐ ܒܗܘܝܐ ܝܢ ܓܠܘܙܐ. ܕܐܟܝ ܝܠܗ ܡܓܝܫܢܐ؟ ܐܡܪܢ ܐܘܐ ܣܪܢܐ ܕY ܝܠܗ، ܝܥܢܝ ممكن رسم ܕܝܢ ܗܘܐ ܗܕܟܐ، ܝܢ ܗܘܐ ܐܟܐ، المهم ܗܘܐ ܐܟܐ، ܗܘܐ ܐܟܐ، ܗܘܐ ܗܕܟܐ ܒܠܐ، ܒܣ ܐܝܟܐ ܠܩܛܥܝܐ، ܡܐ ܠܩܛܥܝܐ؟ ܗܘ ܠܩܛܥܝܐ ܣܪܢܐ ܕY. ܝܥܢܝ X ܬܡܐ ܒܗܘܝܐ ܨܝܦܪ، Y ܚܙܚ ܐܢ ܗܘܐ ܠܥܠ ܣܝܘܡܐ، ܐܢ ܗܘܐ ܠܬܚܬ ܓܠܘܙܐ. ܐܘܐ ܝܠܗ ܚܘܕܪܐ ܕܝܢ. ܡܐ ܗܘܝܠܢ ܩܢܛܪܘܢ؟ ܗܘܝܠܢ ܬܪܝ ܬܠܬܐ. ܐܝܕܢ، ܕܐܕܢ، ܕܐܟܝ ܟܬܒܢ ܬܘܩܠܬܐ ܕܝܗ، ܗܠ ܗܝܠܢ ܩܢܛܪܘܢ، ܝܥܢܝ HOK، ܘܡܓܝܫܢܐ ܝܠܗ ܠܗܝܠܢ R. ܕܥܒܕܢ ܪܣܡܢܐ. ܕܐܟܝ ܝܠܗ ܬܪܝ ܒܬܠܬܐ، ܐܝܟܐ ܢܦܠܐ؟ X ܚܕ، ܬܪܝ، Y ܚܕ، ܬܪܝ، ܬܠܬܐ. إذن ܐܘܐ ܝܠܗ ܩܢܛܪܘܢ. ܐܟܐ ܐܡܪܢ H، ܐܟܐ ܐܡܪܢ K. ܬܪܝ، ܬܠܬܐ، ܐܘܐ ܝܠܗ ܩܢܛܪܘܢ. ܚܪܬܐ ܡܐ ܐܡܪܢ؟ ܗܘܠ ܐܡܪܢ ܡܓܝܫܢܐ ܠܣܪܢܐ ܬܪܝܢܐ، ܝܥܢܝ ܐܝܟܐ ܝܠܗ ܡܓܝܘܫܐ؟ ܐܟܐ، ܐܝܐ ܣܪܢܐ ܬܪܝܢܐ، ܣܪܢܐ ܕY. ܗܕܟܐ، ܝܥܢܝ ܗܘܠ ܡܓܝܫܢܐ ܝܠܗ ܣܪܢܐ ܕܝܗ. ܝܥܢܝ ܡܐܟܐ ܗܠ ܠܐܟܐ ܟܡܐ ܦܝܫܐ ܠܢ؟ R. ܡܐܟܐ ܗܠ ܠܐܟܐ ܦܝܫܐ ܠܢ R. R ܟܡܐ ܦܠܛ ܠܗ؟ ܡܐܟܐ ܗܠ ܠܐܟܐ ܬܪܝ ܚܕܝܘܬ̈ܐ. R ܦܝܫܐ ܬܪܝ ܚܕܝܘܬ̈ܐ. H ܐܝܬܠܝ، K ܐܝܬܠܝ، R ܐܝܬܠܢ، ܦܪܩ ܠܗ. ܦܝܫܐ ܬܘܩܠܬܐ ܝܕܝܥܬܐ ܕܐܟܝ؟ X ܒܨܪ H. ܦܝܫܐ X ܒܨܪ ܬܪܝ ܡܪܒܥܐ. ܟܠ ܡܪܒܥܐ ܝܬܝܪ. Y ܒܨܪ K، ܗܘܠܐ، ܟܠ ܡܪܒܥܐ ܫܘܝ R ܡܪܒܥܐ. ܐܪܒܥܐ. ܐܘܐ X ܒܨܪ H، Y ܒܨܪ K، ܬܪܝ ܡܪܒܥܐ، ܟܠ ܡܪܒܥܐ ܫܘܝ R ܡܪܒܥܐ. ܡܦܠܛܚ ܠܗ ܕܐܟܝ؟ ܐܘܪܚܐ ܕܪܫܡܬܐ ܕܐܝܐ ܚܘܕܪܐ. ܕܝܠܝ ܚܙܐ ܐܝܟܐ ܝܠܗ ܢܦܠܐ ܘܚܙܚ ܡܐ ܕܝܠܗ ܡܪܐ ܡܓܝܫܢܐ، ܡܐ ܩܢܐ ܠܝ ܡܢܗ، ܕܝܕܥܢ ܬܚܒܢ ܚܙܐ ܟܡܐ ܝܠܗ ܪܚܩܘܬܐ ܒܝܢ ܕܘ ܡܓܝܫܢܐ ܘܠR، ܠܩܢܛܪܘܢ. ܪܚܩܘܬܐ ܒܝܢ ܕܘ ܢܘܩܙܐ ܢܦܠ ܥܠ ܩܫܬܐ ܕܚܘܕܪܐ ܗܠ R، ܗܠ ܩܢܛܪܘܢ ܝܠܗ R. إذن ܐܟܐ ܡܓܝܫܢܐ، ܐܟܐ ܩܢܛܪܘܢ، ܡܐܟܐ ܗܠ ܠܐܟܐ ܦܝܫܠܗ ܬܪܝ ܚܕܝܘܬ̈ܐ، R ܦܝܫܐ ܬܪܝ ܚܕܝܘܬ̈ܐ. ܚܕ ܛܘܦܣܐ ܐܚܪܢܐ ܗܘܠ ܗܝܠܢ ܩܢܛܪܘܢ ܗܘܠ ܡܪܢ ܣܝܦܪ ܒܚܕ ܘܥܒܪ ܒܢܘܩܙܐ ܐܪܒܥܐ ܒܐܪܒܥܐ، ܠܐ ܕܝܠܗ ܐܡܝܪܢ ܗܘܠ ܩܛܥܝܐ ܡܢ ܣܪܐ ܕX ܝܢ ܩܛܥܝܐ ܡܢ ܣܪܐ ܕY ܠܝܬܢ. ܐܚܢܢ ܝܕܥܚ ܡܐ ܝܠܗ ܡܪܐ، ܗܘܠ ܡܪܢ ܩܢܛܪܘܢ ܕܝܢ ܝܠܗ ܣܝܦܪ ܒܚܕ ܘܥܒܪ ܒܢܘܩܙܐ ܟܡܐ؟ ܐܪܒܥܐ ܒܐܪܒܥܐ. ܐܦ ܐܘܐ ܒܐܘܪܚܐ ܕܪܫܡܬܐ. ܐܝ ܩܢܛܪܘܢ ܡܐ ܣܝܦܪ ܒܚܕ؟ ܐܝ ܣܝܦܪ، ܐܟܐ ܚܕ، ܐܘܐ H، ܐܘܐ K. إذن ܦܝܫܐ ܠܝ ܡܐ؟ R. ܓܪܓ ܝܕܥܢܗ ܩܕ ܟܬܒܢܗ ܬܘܩܠܬܐ. ܐܬܚ ܪܣܡܚ ܠܗ ܐܬܐ ܕܝܢ، ܐܝ ܬܘܩܠܬܐ ܕܝܢ. X ܐܝܟܐ ܝܠܗ ܢܦܠܐ؟ ܣܝܦܪ ܚܕ، X ܠܐ ܝܡܝܢܐ ܠܐ ܣܡܠܐ ܣܝܦܪ، Y ܚܕ ܚܕܝܘܬܐ. إذن ܐܘܐ ܩܢܛܪܘܢ ܕܝܗ. إذن ܩܛܥܬܐ ܥܡ ܣܪܢܐ ܕY ܙܐ ܝܕܥ ܠܢ ܟܡܐ ܝܠܗ. ܐܝܡܐ ܝܠܗ ܩܛܥܬܐ ܥܡ ܣܪܢܐ ܕY؟ ܣܝܦܪ ܒܚܕ، ܐܘܐ ܗܘܠܗ ܩܛܥܝܐ ܣܪܢܐ ܕY. ܝܠܗ ܩܢܛܪܘܢ ܘܝܠܗ ܩܛܥܝܐ ܣܪܢܐ ܕY. ܐܘ ܢܘܩܙܐ، ܝܥܢܝ ܕܐܟܝ ܩܛܥܝܐ ܣܪܢܐ ܕY؟ ܝܥܢܝ ܬܘܩܠܬܐ ܕܝܢ ܝܘܪܐ، ܠܐ، ܠܐ، ܠܐ ܩܛܥܝܐ ܣܪܢܐ ܕY، ܦܚܠܬܐ. ܩܢܛܪܘܢ ܝܠܗ ܗܘܠܢ، ܩܢܛܪܘܢ ܣܝܦܪ ܒܚܕ. إذن ܐܘܐ ܝܠܗ ܦܠܓܐ ܕܝܗ. ܦܠܓܐ ܕܚܘܕܪܐ. ܝܥܢܝ ܚܘܕܪܐ ܕܝܢ ܬܝܐ ܗܕܟܐ ܡܪܙܢܐ. ܕܝܗ ܒܬ ܥܒܕܚ ܘܥܒܪ ܒܢܘܩܙܐ ܐܪܒܥܐ ܒܐܪܒܥܐ، ܒܬ ܥܒܕܚ ܪܣܡܚ ܠܗ، ܚܙܚ ܐܝܟܐ ܝܠܗ ܢܦܠܐ ܐܪܒܥܐ ܒܐܪܒܥܐ. X ܚܕ، ܬܪܝ، ܬܠܬܐ، ܐܪܒܥܐ. Y ܚܕ، ܬܪܝ، ܬܠܬܐ، ܐܪܒܥܐ. إذن ܢܘܩܙܐ ܕܝܢ ܗܘܠ ܢܦܠܐ ܐܟܐ ܐܪܒܥܐ ܒܐܪܒܥܐ. ܝܥܢܝ ܡܐ؟ ܐܘܐ ܩܢܛܪܘܢ ܝܠܗ ܟܡܐ ܝܠܗ ܗܝܠܢ؟ ܣܝܦܪ ܒܚܕ. ܐܟܐ ܡܐ ܝܠܗ ܗܝܠܢ؟ ܐܪܒܥܐ ܚܕܝܘܬ̈ܐ ܘܐܟܐ ܐܪܒܥܐ ܚܕܝܘܬ̈ܐ. إذن ܐܝܐ ܐܪܒܥܐ، ܐܪܒܥܐ. ܐܘܐ ܟܡܐ ܦܝܫܐ ܠܢ؟ ܦܝܫܐ ܠܢ R. ܦܝܫܐ ܠܢ R. ܝܥܢܝ ܕܐܟܝ ܦܠܛܢܗ؟ ܡܐܟܐ ܗܠ ܠܐܟܐ ܝܠܗ ܐܪܒܥܐ ܚܕܝܘܬ̈ܐ. ܡܐܟܐ ܗܠ ܠܐܟܐ ܝܠܗ ܐܪܒܥܐ ܚܕܝܘܬ̈ܐ. ܘܡܐܟܐ ܗܠ ܠܐܟܐ ܦܝܫܠܗ ܟܡܐ؟ ܬܠܬܐ ܚܕܝܘܬ̈ܐ. إذن ܕܐܟܝ ܦܠܛܚ ܠܗ R؟ ܕܐܡܪܚ قانون فيثاغورس ܦܝܫܠܗ ܡܬܠܬܐ ܙܩܝܦܐ. ܐܪܒܥܐ ܡܪܒܥܐ ܝܬܝܪ ܬܠܬܐ ܡܪܒܥܐ ܫܘܝ R ܡܪܒܥܐ. ܐܪܒܥܐ ܡܪܒܥܐ ܝܬܝܪ، ܐܘܐ ܐܠܥܐ، ܬܠܬܐ ܡܪܒܥܐ ܫܘܝ ܝܬܪܐ ܡܪܒܥܐ، ܝܬܪܐ ܝܠܗ R. إذن ܟܡܐ ܦܝܫܐ؟ ܐܪܒܥܐ ܡܪܒܥܐ 16، ܝܬܝܪ ܬܠܬܐ ܡܪܒܥܐ ܬܫܥܐ، ܫܘܝ R ܡܪܒܥܐ. 25 ܦܝܫܐ ܟܡܐ؟ R ܡܪܒܥܐ. ܐܚܢܝ ܡܐ ܒܫܩܠܚ؟ ܣܝܘܡܐ. ܥܩܪܐ ܕ25 ܟܡܐ؟ ܣܝܘܡܐ ܓܠܘܙܐ 5، ܒܫܩܠܚ ܟܠܝܗܝ ܥܕܢ̈ܐ ܣܝܘܡܐ ܣܒܒ R ܝܠܗ ܪܚܩܘܬܐ ܒܝܢ ܩܢܛܪܘܢ ܠܢܘܩܙܐ ܢܦܠ ܥܠ ܩܫܬܐ. ܐܝܕܢ ܡܐ ܒܬ ܥܒܕܢ؟ R ܦܠܛܐ ܠܢ، ܡܐ ܡܢܝܢܐ ܒܫܩܠܢ؟ R ܦܠܛܐ ܠܢ 5. H ܐܝܬܠܝ، K ܐܝܬܠܝ، R ܐܝܬܠܝ. ܬܘܩܠܬܐ ܟܡܐ ܦܝܫܐ؟ X ܒܨܪ ܫܘܦܐ ܕH ܣܝܦܪ، ܠܝܬ ܕܐ ܕܟܬܒܢ ܐܝ مربع. ܝܬܝܪ Y ܒܨܪ ܫܘܦܐ ܕK 1، ܟܠ مربع ܫܘܝ R 5 مربع، ܐܝ 25. ܐܝ ܬܘܩܠܬܐ. ܟܠܗ ܚܙܘܡܢ ܐܘܪܚܐ ܕܝܡܐ ܪܫܡܐ. ܝܥܢܝ ܗܘ ܪܣܡܐ ܠܗ ܗܘܠܗ ܦܝܫܐ ܪܒܐ ܣܢܝܝ ܟܣܠܝ. 4 ܒ4. ܝܡܨܚ ܒܚܕܐ ܐܘܪܚܐ ܐܚܪܬܐ ܙܐ ܥܒܕܚ ܠܗ ܐܝܐ ܬܘܩܠܬܐ. ܐܢܐ ܒܐܘܪܚܐ ܕܪܫܡܬܐ ܡܪܫܡܢܗ. ܝܡܨܚ ܒܚܕ شكل ܐܚܪܢܐ ܥܒܕܚ ܠܗ. ܡܐ ܠܡܪܐ ܠܢ ܛܘܦܣܐ ܕܝܢ ܗܘ ܠܡܪܐ، ܩܢܛܪܘܢ ܕܝܗ ܝܠܗ ܣܝܦܪ ܒ1، ܘܥܒܪܐ ܒܢܘܩܙܐ 4 ܒ4. ܥܕܢܐ ܫܡܥ ܠܝ ܚܘܕܪܐ ܕܝܢ ܥܒܪܐ ܒܗܘ ܢܘܩܙܐ ܒܝܗܒܠ ܠܢ. ܣܘܟܠܐ ܝܠܗ، ܐܘܐ ܢܘܩܙܐ ܕܝܠܗ ܗܝܠܢ 4 ܒ4 ܫܪܪ ܬܘܩܠܬܐ. ܝܥܢܝ ܕܐܟܝ ܫܪܪ ܬܘܩܠܬܐ؟ ܝܥܢܝ ܫܘܦܐ ܕX ܡܬܒܢ ܐܝ 4، ܫܘܦܐ ܕY ܡܬܒܢ ܐܝ 4. ܝܡܨܢ ܡܦܠܛܢܗ. ܕܐܟܝ ܐܢ ܫܪܚ ܠܗ ܗܕܟ، ܐܡܪܚ X ܒܨܪ H ܟܠ مربع، ܝܬܝܪ Y ܒܨܪ K ܟܠ مربع ܫܘܝ R مربع. X ܟܡܐ ܡܬܒܢ؟ 4. ܦܝܫܐ 4 ܒܨܪ ܫܘܦܐ ܕH، ܗܘܠ ܗܝܒܠܢ ܣܝܦܪ. ܒܬ ܥܒܕܢ مربع. Y، ܗܘܠ ܗܝܒܠܢ Y 4. 4 ܒܨܪ ܫܘܦܐ ܕK، ܗܘܠ ܗܝܒܠܢ ܚܕ ܚܕܝܘܬܐ. ܟܠ مربع ܫܘܝ R مربع ܠܝܬܠܝ. 4 مربع ܦܝܫܐ 16. ܝܬܝܪ 3 ܒܨܪ، 4 ܒܨܪ 1، 3 مربع، 9. ܫܘܝ R مربع. 25 ܫܘܝ R مربع. R ܦܝܫܐ ܣܝܘܡܐ 5. ܝܡܨܚ ܡܥܒܕܚ ܫܪܚ ܠܗ ܒܐܘܪܚܐ ܕܬܘܩܠܬܐ ܕܐܟܝ، ܥܕܢܐ ܕܐܡܪ ܥܒܪܐ ܒܗܘ ܢܘܩܙܐ، ܝܥܢܝ ܡܐ ܒܬ ܥܒܕܚ؟ ܕܐܡܪܚ ܡܕܝܢ ܥܒܪܐ ܒܗܘ ܢܘܩܙܐ، ܗܢܘ ܕܝܢ ܫܪܪ ܬܘܩܠܬܐ. ܝܥܢܝ ܫܘܦܐ ܕX ܡܬܒܢ، ܓܘ ܬܘܩܠܬܐ ܫܘܦܐ ܕX ܡܬܒܢ ܐܘܐ، ܫܘܦܐ ܕY ܡܬܒܢ ܐܘܐ. ܘH ܘK ܙܐ ܐܝܬܠܢ ܦܝܫܐ ܠܢ ܒܣ ܚܕ ܓܢܝܙܐ، 5 ܚܠܦܐ ܝܠܗ R، R ܙܐ ܦܠܛܐ ܠܢ. ܝܥܢܝ ممكن ܒܐܘܪܚܐ ܕܬܘܩܠܬܐ، ܘܐܟܐ ܩܕܡܝܐ ܕܐܟܝ ܫܪܐ ܠܢ ܐܘܪܚܐ ܕܪܫܡܬܐ. ܪܫܡܬܐ ܙܐ ܬܪܘܝ ܕܪܣܬ ܝܠܗ. ܐܝܐ ܬܘܩܠܝܬ̈ܐ ܕܚܘܕܪܐ ܘܕܐܟܝ ܡܦܠܛܚ ܠܗ H ܘK ܘܕܐܟܝ ܡܦܠܛܚ ܬܘܩܠܬܐ ܘܩܛܥܝܬ̈ܐ. ܐܢܐ ܟܠܝܗܝ ܕܐܝܬܠܢ ܐܝܐ ܝܠܗ. ܕܝܐ ܐܘ ܦܣܘܩܐ ܫܒܝܥܝܐ ܦܪܩ ܠܢ ܡܢܗ، ܡܫܪܚ ܦܣܘܩܐ ܬܡܝܢܝܐ. ܦܣܘܩܐ ܬܡܝܢܝܐ. ܡܐ ܐܝܬܠܢ ܕܪܫܐ ܩܕܡܝܐ؟ ܐܢܐ ܕܡܬܠܬܐ ܐܝܬܠܢ. ܕܪܫܐ ܩܕܡܝܐ ܐܝܬܠܢ ܫܪܝܐ ܕܡܬܠܬܐ ܙܩܝܦܐ. ܕܪܫܐ ܩܕܡܝܐ ܐܝܬܠܢ ܫܪܝܐ ܕܡܬܠܬܐ ܙܩܝܦܐ. ܐܡܪܚ ܦܣܘܩܐ ܬܡܝܢܝܐ. ܦܣܘܩܐ ܬܡܝܢܝܐ. ܕܪܫܐ ܩܕܡܝܐ ܐܝܬܠܢ ܫܪܝܐ ܡܬܠܬܐ ܙܩܝܦܐ. ܫܪܝܐ ܡܬܠܬܐ ܙܩܝܦܐ. ܝܥܢܝ ܡܐ معنى ܡܬܠܬܐ ܙܩܝܦܐ؟ ܝܥܢܝ ܐܝ ܙܘܝܬܐ ܕܝܗ ܝܠܗ 90. ܐܟܐ ܗܘܐ ܠܢ ABC. ܐܢܐ ܝܠܗ 90، ܐܝ ܙܘܝܬܐ ܝܠܗ 90. ܐܢܐ ܬܪܝ ܦܝܫܐ ܬܪܘܝ 90. ܟܠܗ ܝܠܗ 180. ܐܝܐ 90، ܐܢܐ ܬܪܝ حسب ܚܙܚ ܕܐܟܝ ܒܗܘܐ ܡܬܠܬܐ ܕܝܢ. ܠܐ ܝܠܗ شرط. ܐܢ ܗܘܐ مثلا 30 ܒ60، ممكن ܗܘܝܐ 40 50 ܘܗܕܟܐ، ܝܥܢܝ ܠܐ ܝܠܗ شرط، حسب ܡܐ ܕܝܗܒܠ ܠܢ. ܒܣ ܡܐ ܚܕ ܙܘܝܬܐ ܕܝܠܗ ܙܩܝܦܬܐ. ܐܚܢܝ ܡܐ ܦܠܚܚ ܓܘ ܕܐܘܐ ܡܠܘܐܐ ܕܝܢ، ܡܐ ܒܣܢܩܚ ܠܡܦܠܚܬܐ sine، cosine، tan. ܕܫܩܠ ܗܘܐ ܠܢ ܓܫܪܝܬܐ ܕܫܛܝܚܘܬܐ ܕܡܐܠܥܐ ܚܡܝܫܝܐ، ܡܛܟܣܐ، ܫܬܝܬܐ، ܫܒܝܥܝܐ ܘܐܢܐ. ܕܝܚ ܡܦܠܚ ܠܗܝ. ܕܝܐ ܡܐ ܒܣܢܩܢ ܠܕܐܘܐ، ܒܣܢܩܢ ܬܠܬܐ ܡܢܕܝܢ̈ܐ، sine ܙܘܝܬܐ، ܟܐ ܚܙܐ ܐܝܡܐ ܙܘܝܬܐ ܝܠܗ، A ܝܠܗ ܐܢ B. ܟܠ ܡܢܕܝ ܕܗܘܝܐ. حسب ܕܝܢ ܣܢܝܩܐ ܐܢܐ. مثلا ܕܐܡܪܚ sine ܙܘܝܬܐ ܕܐܟܐ. Theta ܘܠܐ ܐܟܐ ܓܒ A. ܕܐܡܪܢ sine theta ܘcosine theta ܘtan theta. ܐܢܐ ܬܠܬܐ ܩܢܘܢ̈ܐ. ܩܢܘܢ ܕܝܗ ܝܠܗ sine، مادام ܕܝܠܗ ܐܝܐ ܙܘܝܬܐ، إذن ܐܘܐ ܦܝܫܐ ܒܪܩܘܒܠܝܐ. ܐܘܐ ܦܝܫܐ ܒܪܩܘܒܠܝܐ. ܐܘܐ ܦܝܫܐ ܫܒܒܐ. ܐܘܐ ܐܠܥܐ ܕܝܠܗ مقابل ܒܪܩܘܒܠ ܕ90، ܙܘܝܬܐ ܕ90، ܐܘܐ ܦܝܫܐ ܝܬܪܐ. ܟܠܝܗܝ ܥܕܢܐ ܝܠܗ ܐܠܥܐ ܒܘܫ ܓܘܪܐ. ܐܝܬܠܢ sine ܘcosine، tan. ܩܢܘܢ sine ܝܠܗ ܒܪܩܘܒܠܝܐ ܪܫ ܝܬܪܐ. ܝܠܗ ܒܪܩܘܒܠܝܐ ܪܫ ܝܬܪܐ. ܒܪܩܘܒܠܝܐ ܐܝܡܐ ܝܠܗ؟ BC ܪܫ ܝܬܪܐ BA. ܐܘܐ ܐܠܥܐ ܪܫ ܕܐܘܐ. Cosine ܩܢܘܢ ܕܝܗ ܝܠܗ ܫܒܒܐ ܪܫ ܝܬܪܐ. ܫܒܒܐ ܐܝܡܐ ܝܠܗ؟ AC. AC ܘܪܫ ܕܐܝܡܐ؟ AB. Tan ܩܢܘܢ ܕܝܗ ܝܠܗ ܒܪܩܘܒܠܝܐ ܪܫ ܫܒܒܐ. ܒܪܩܘܒܠܝܐ، ܐܝܡܐ ܝܠܗ ܒܪܩܘܒܠܝܐ؟ BC. BC ܪܫ AC. ܫܒܒܐ AC، BC ܪܫ AC. ܐܢܐ ܬܠܬܐ ܡܐ ܣܢܝܩܐ ܠܗܝ؟ ܐܢܐ ܩܢܘܢ̈ܐ ܕsine ܘcosine ܘtan ܡܐ ܣܢܝܩܐ ܠܗܝ؟ ܗܘ ܣܢܝܩܐ ܠܗܝ ܐܝܡܢ ܕܗܘܐ ܠܝ ܚܕ ܐܠܥܐ ܠܐ ܝܕܝܥܐ، مثلا ܬܪܝ ܐܠܥ̈ܐ ܝܕܥܢܝ، ܝܥܢܝ ܐܢܐ ܡܫܡܐ ܕܝܗ ܙܘܝܬܐ ܝܕܥܢܐ ܘܚܕ ܐܠܥܐ، ܡܦܠܛܢܝ ܐܠܥܐ ܐܚܪܢܐ. ܐܢ ܗܘܝ ܠܢ ܙܘܝܬܐ ܘܗܘܝ ܠܢ ܚܕ ܡܢ ܐܠܥܐ، ܡܢ ܕܐܢܐ ܐܠܥ̈ܐ، ܦܠܛܢܝ ܐܠܥܐ ܐܚܪܢܐ. ܘܡܐ ܐܚܪܢܐ؟ ܒsine inverse ܘcosine inverse ܘtan inverse، ܐܦ ܐܢܐ ܒܣܢ ܡܦܠܚܚ ܠܗܝ. ܡܐ ܡܦܠܛܢ ܡܢܝܗܝ؟ ܡܦܠܛܢ ܙܘܝܬܐ ܐܢ ܠܐ ܝܕܥܚ ܠܗܝ، ܐܢ ܐܠܥܐ ܝܕܥܚ ܠܗܝ، ܐܠܥܐ ܝܕܥܚ ܠܗܝ، ܙܘܝܬܐ ܠܐ ܝܕܥܚ ܠܗܝ، ܡܦܠܛܚ ܠܗܝ. ܐܢ ܚܕ ܙܘܝܬܐ ܦܠܛ ܠܗ، ܐܝ ܐܚܪܬܐ ܙܐ ܡܐ ܕܐܟܝ ܦܝܫܐ 90 ܒܨܪ، ܕܐܝ ܙܘܝܬܐ ܦܠܛܝ ܠܗ. إذن ܐܢܐ ܡܐ ܣܢܝܩܐ ܠܗܝ؟ ܗܘ ܣܢܝܩܐ ܕܡܦܠܛܚ ܐܠܥܐ ܘܙܘܝܬܐ. ܚܕ ܡܢܕܝ ܐܚܪܢܐ ܒܣܢܩܐ ܝܢܐ ܡܢ ܕܐܢܐ، ܡܐ؟ ܡܚܘܝܢܝܬܐ ܕܦܝܬܓܘܪܣ. ܡܚܘܝܢܝܬܐ ܕܦܝܬܓܘܪܣ. ܡܐ ܐܝܬܠܢ ܡܚܘܝܢܝܬܐ ܕܦܝܬܓܘܪܣ؟ ܩܢܘܢ ܕܝܗ ܝܠܗ ܐܠܥܐ ܩܕܡܝܐ ܝܬܪ ܐܠܥܐ ܬܪܝܢܐ ܫܘܝ ܐܠܥܐ ܬܠܝܬܝܐ. ܐܝܡܐ ܝܠܗ ܐܠܥܐ ܬܠܝܬܝܐ؟ ܐܘ ܒܘܫ ܓܘܪܐ ܝܬܪܐ. ܝܥܢܝ ܒܪܩܘܒܠܝܐ ܝܬܪ ܫܒܒܐ، ܒܪܩܘܒܠܝܐ ܡܪܒܥܐ ܝܬܪ ܫܒܒܐ ܡܪܒܥܐ ܫܘܝ ܝܬܪܐ ܡܪܒܥܐ. ܟܠܗ ܥܕܢܐ ܦܝܬܓܘܪܣ ܐܘܐ ܝܠܗ. ܕܐܟܝ ܐܡܪܢ ܒܪܩܘܒܠܝܐ ܟܠ ܐܠܥܐ ܕܝܠܗ، ܠܐ ܝܠܗ شرط ܐܢ ܠܗ ܗܘ ܐܘ ܒܪܩܘܒܠܝܐ. ممكن ܩܐ ܙܘܝܬܐ ܕܒܝ ܗܘ ܐܘ ܒܪܩܘܒܠܝܐ. ܒܪܩܘܒܠܝܐ ܡܪܒܥܐ، ܝܥܢܝ ܐܠܥܐ ܩܕܡܝܐ ܡܪܒܥܐ. ܐܝ ܡܨܚ ܐܡܪܚ ܐܝܡܐ؟ BC ܡܪܒܥܐ. ܩܢܘܢ ܕܝܗ ܝܬܪ ܫܒܒܐ ܡܪܒܥܐ ܝܢ AC ܝܠܗ ܩܢܘܢ ܕܡܢ ܕܝ؟ ܝܬܪܐ ܡܪܒܥܐ. AB ܦܝܫܐ ܡܪܒܥܐ. ܟܠܗ ܥܕܢܐ ܐܘ ܐܠܥܐ ܡܪܒܥܐ ܝܬܪ ܐܘ ܐܠܥܐ ܡܪܒܥܐ ܫܘܝ ܐܘ ܡܪܒܥܐ. ܡܐ ܒܩܢܢ ܡܢ ܕܐܝܐ؟ ܐܢ ܬܪܝ ܐܠܥ̈ܐ ܝܕܥܢܝ ܡܨܢ ܐܠܥܐ ܐܚܪܢܐ ܡܦܠܛܢܗ. ܐܢܐ ܝܠܗܝ ܣܢܝܩܘܝܬ̈ܐ، ܐܢܐ ܩܢܘܢ ܓܪܓ ܝܠܦܚ ܠܗܝ ܩܕ ܡܫܪܚ ܡܫܟܚܬܐ ܕܙܘܝܬ̈ܐ، ܐܢ ܝܗܒܠ ܠܢ ܐܘ ܙܘܝܬܐ. ܝܗܒܠ ܠܢ ܡܬܠܬܐ ܘܐܡܪܢ ܦܠܛܠܗ ܙܘܝܬܐ ܕܝܗ. ܛܘܦܣܐ، ܐܢ ܐܡܪ ܚܫܒܢ ܐܠܥܐ ܕܡܬܠܬܐ ܒܪܩܘܒܠܝܐ ܗܘܝ ܠܢ، ܐܠܥܐ ܕܡܬܠܬܐ ܒܪܩܘܒܠܝܐ ܗܘܝ ܠܢ ܡܐ؟ ܗܘܝ ܠܢ ܚܕ ܡܬܠܬܐ ܘܙܘܝܬܐ. ܘܐܚܢܝ ܡܐ ܡܦܠܛܚ ܡܢܗ؟ ܡܦܠܛܚ ܐܠܥܐ ܐܚܪܢܐ ܘܙܘܝܬܐ ܐܚܪܝܬܐ. ܣܒܒ ܚܕ ܡܢܝܗܝ ܗܪ 9 ܝܠܗ. ܐܝܡܐ ܛܘܦܣܐ ܝܠܗ ܝܗܒܠܢ، ܐܢ ܗܘ ܝܗܒܠܢ ܙܘܝܬܐ ܙܩܝܦܬܐ ܗܘܠܗ ܓܘ M، MCL. ܐܟܐ ܗܘܠܗ ܠܢ M، ܐܟܐ C، ܐܟܐ L. ܐܝܐ M ܙܘܝܬܐ 9، C، L. ܘܛܘܦܣܐ، ܘL ܗܘܠܗ ܠܢ 48، ܐܟܐ 10 ܘܦܠܓܐ. ܐܝܐ ܙܘܝܬܐ ܗܘܠܗ 48 ܕܪ̈ܓܐ. ܝܘܪܟܐ ܕܐܘܐ ܝܠܗ 10 ܣܢܬܝܡܬܪ̈ܐ ܘܦܠܓܐ. ܡܐ ܛܠܒܐ ܡܢܢ؟ ܡܐ ܛܠܒܐ؟ ܗܘܠ ܒܐܡܪܐ ܚܫܒܢ ܙܘܝܬܐ، ܗܕܐ ܟܠܗ ܙܘܝܬܐ ܐܝܐ 9 ܝܠܗ، ܚܫܒܢ ܐܢܐ ܙܘܝܬܐ، ܘܚܫܒܢ ܡܐ؟ ܐܢܐ ܐܠܥܐ ܫܡܦܠܛܝ. ܐܝܐ 48 ܝܠܗ ܠܐ؟ شي طبيعي، ܐܝܐ ܣܢܝܐ ܝܠܗ ܕܐܟܝ، 9 ܒ10، 48. ܣܒܒ ܐܟܐ ܗܪ 9 ܝܠܗ، ܐܝ ܦܝܫܐ 9 ܒ10، 48. إذن ܡܐ ܡܦܠܛܢ؟ ܒܣ ܐܢܐ ܐܠܥܐ ܝܠܗ ܝܥܢܝ ܙܚܡܬ ܓܪܓ ܡܦܠܛܚ ܠܗ. ܕܐܟܝ ܒܬ ܐܬܚ ܡܦܠܛܢ؟ ܒܬ ܐܬܚ ܝܢ sine، ܝܢ cosine، ܝܢ tan. ܒܬ ܐܬܚ ܚܙܚ ܐܝܡܐ ܡܢܝܗܝ ܡܦܠܚܢ. ܐܝܡܐ sine ܡܦܠܚܢ، ܝܢ cosine ܡܦܠܚܢ، ܝܢ tan. ܒܬ ܐܬܚ، ܙܘܝܬܐ ܐܝܬܠܢ 48. ܐܢ ܡܦܠܚ ܠܝ ܙܘܝܬܐ ܕsine. ܐܢ ܡܦܠܚ ܠܢ ܙܘܝܬܐ ܕsine. Sine ܕ48، ܐܝܐ ܒحاسبة ܡܦܠܛܢ. ܟܠܗ ܐܢܐ ܙܘܝܬ̈ܐ ܒحاسبة ܡܦܠܛܚ ܠܗܝ. Sine ܕ48 ܝܠܗ، ܐܝܡܐ ܝܠܗ ܒܪܩܘܒܠܝܐ؟ ܐܘܐ. CM ܒܪܫ ܝܬܪܐ ܐܝܡܐ ܝܠܗ؟ CL. Sine 48 ܐܝܬܠܢ، CM ܐܝܬܠܢ، إذن CL ܦܠܛܐ ܠܢ. ܕܐܟܝ ܝܠܗ؟ ܒܬ ܐܙܠܢ، ܐܘܐ ܐܝܬܠܝ sine 48 ܒܬ ܥܒܕܢ ܒحاسبة. CM ܗܘܠ ܝܗܒܠܢ، إذن ܒܣ ܦܠܛ ܦܝܫܐ ܠܢ CL. ܐܢ ܚܙܚ sine ܕ48، ܟܡܐ ܝܠܗ ܦܠܛܐ ܠܢ sine ܕ48؟ 48، ܡܚܚ حاسبة، sine 0.74. إذن ܐܟܐ ܦܝܫܐ 0.74 ܫܘܝ. CM ܗܘܠܗ 10 ܘܦܠܓܐ ܒܪܫ CL. إذن ܕܐܟܝ ܫܪܚ ܠܗ ܬܘܪܐ ܫܘܝ ܟܡܝܘܬܐ؟ ܡܣܥܐ، ܥܘܦܐ ܒܡܣܥܐ ܫܘܝ ܥܘܦܐ ܒܣܘܦܐ. إذن CL ܦܝܫܐ 10.5 ܒܪܫ 0.74. 10.75 ܦܠܚ 0.74. ܐܢ ܚܙܚ ܟܡܐ ܦܠܛܐ ܠܢ؟ 14.1. ܐܝܐ 14.1. ܐܘܐ ܦܠܛ ܠܗ CL، ܐܘܐ 14.1. 14.1. ܕܪܫܐ ܦܪܩ ܠܗ، ܒܫܪܚ ܕܪܫܐ، ܐܝܡܢ ܒܫܪܚ ܕܪܫܐ ܬܪܝܢܐ، ܬܡܡܚ ܠܗ ܐܘܐ ܕܝܠܗ ܦܝܫܐ.